ଶ୍ରୀକୃଷ୍ଣ ପୁରାଣ ତୃତୀୟ ଭାଗରେ ପୀତାମ୍ବର ଦାସ ଗୋଟେ ପଦ ଲେଖିଥିଲେ ନନି। କାଇଁ ବୋଲି କରି? କାଁ ବୋଲି ଜାଣିଛ? କାଇଁ ବୋଲି କରି? କନକାମୁଗ୍ର କାନ୍ତି ନୀଳବାସ ବିଧାନ୍ତ୍ରୀ। ହଁ, ହଁ। କର ଧୃତମ କିଙ୍କିଣୀ ବଧ ଜଙ୍ଘା। ହଇଲ। ଅତି ସୁଲଳିତମ ଗାନ ଗୁନ୍ଥିକେ ଜୟ ରାଧିକେ ଚନ୍ଦ୍ର ବକ୍ତା। ହଁ। ରଶ୍ମି ତେଜ ଅଗ୍ନି ହେବାରୁ ଅଧିକା ଲୋ ନନି। ହଏ। ତେଣୁ ଦୁର୍ବାସା ଋଷି ମତେ ନାଁ ଦେଇଥିଲେ ଲୋ। ରାଧିକା ଢୁଲିଆ ବୁଖା। ଇଟା ଟିକେ ତମର ବୋଉକେ କହ, ମତେ ଟିକେ ଧାରା ହିସାବରେ ବୁଝାବେ ରେ ମା। ତାହେଲେ ନି ହେଲା। ମୁଇଁ ତୁଇ ତ ଅଣଗଥ ତ ପଚାର ଖୁତେଇ ହଉଛୁ ଗଛକୁ। ମୁଇଁ ମୂଲା ମୂଲା ସୋର୍ ନାଇଁ ପାଏ। ସତେ? ଏ ନନି ଲୋ। ଆଁ? ତାହେଲେ ମାମୁଁ ନାଇଁ ହେଲା ବୋଇଲେ ଯେ ଲୋ। ତାହେଲେ ଆଗ ମୋର୍ ନାଁ ରାଧା, ମୁଇଁ ପରେ ଗୋ ରାଜକୁମାରୀ। ଆଗ ମୋର୍ ନାଁ ରାଧା, ମୁଇଁ ପରେ ମା ରାଜକୁମାରୀ। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ହେ ମୋର୍ ନାଁ ରାଧା, ମୁଇଁ ପରେ ଗୋ ରାଜକୁମାରୀ। ହେ ମତେ ପଦ୍ମ ବନୁ ବୃଷଭାନୁ ମା ଆଣିଲେ ବରି। ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଏ ନନି ଲୋ, ଆଗ ସୁପକ ମୋର ପିତା, ସୁପ୍ରଭା ଯେ ମୋର ମାତା ଗୋ, ନାମ ଦେଇ ଗଲେ କାନ୍ତେ। ଏ ସୁପକ ଯେ ମୋର ପିତା, ସୁପ୍ରଭା ଯେ ମୋର ମାତା ମା, ନାମ ଦେଇ ଗଲେ କାନ୍ତେ। ହେ ତାଙ୍କର ଗୃହେ ରହି କରି ମୁଇଁ ଥିଲି ଓ ସୁନ୍ଦରୀ। ହେ ତାଙ୍କର ଗୃହେ ରହି କରି ମୁଇଁ ଥିଲି ଓ ସୁନ୍ଦରୀ। ହେ ମତେ ବୃଷଭାନୁ ପଦ୍ମ ବନୁ ମା ଆଣିଲେ ବରି। ମତେ ବୃଷଭାନୁ ପଦ୍ମ ବନୁ ଗୋ ଆଣିଲେ ବରି। ଏ ନନି ଲୋ, ଆମର ସେଇ ଆଜ୍ଞାଟି ଆସିଥିଲେ ନନି। ହଁ, ହଁ। କେବଳ ରାଧା ବାଣୀର ସମୟ କିସଙ୍ଗା ପ୍ରଦାନ କରି ଯାଇଛନ୍। ହଏ, ହଏ। ତାହାକୁ ସାଇ ଧରି ସମାଜ ହେ ତାଙ୍କର ଯେ କରି ଦେବା। ହରିବୋଲ। ତାଙ୍କର ପରିବାର ସଂସାର କେବଳ ସୁଖରେ ଥବ ଦେବା। ହରିବୋଲ। ସବୁବେଳେ ଏହି କଲାରେ ତାଙ୍କର ମନ ଲାଗିଥବ ଦେବା। ଆଗ ନାରଦଙ୍କର କର୍ଣ୍ଣ ମନ୍ତ୍ର, ଦେହ ମୋର ହେଲା ପବିତ୍ର, ମୁଇଁ ସୁବର୍ଣ୍ଣ ରୂପ ହେଲି ତ। ଏ ନାରଦଙ୍କର କର୍ଣ୍ଣ ମନ୍ତ୍ର, ଏ ଦେହ ମୋର ହେଲା ପବିତ୍ର, ମୁଇଁ ସୁବର୍ଣ୍ଣ ରୂପ ହେଲି ତ। ହେ ରସିକ ସାହୁ ଲେଖଇ ସେ ହୃଦୟ ବିଚାରି, ହେ ରସିକ ସାହୁ ଲେଖଇ ସେ ହୃଦୟ ବିଚାରି, ହେ ମତେ ପଦ୍ମ ବନୁ ବୃଷଭାନୁ ଆଣିଲେ ବରି, ହେ ମତେ ପଦ୍ମ ବନୁ ବୃଷଭାନୁ ଗୋ ଆଣିଲେ ବରି। ଆଗୋ ମାମୁଁ ଗୋ, ଇହାଦେ ମୋର ନାଁ ହେଲା କା ବୋଲୁଛେ ପିଲା? ନି। ଏ ମାରେ, ନନି। ଆଁ? ତଥାପି ନାଇଁ ହେଲା ବୋଲେ କାଣା ରହେଲା ଲୋ ବନି ଲୋ? ମା, ସେ ତିନ୍ ଆର୍ ଦୁଇ। ମାମୁଁ ଗୋ, ହେ ତିନଟା ଆର୍ ଦୁଇଟା ଯାକର କେଁ ଗୋ? ହଏ, ହଏ। ସତୀ, ନନି ଲୋ। ଆଏ? ଆଜି ହେଲା କେତେ ଦିନ ହେଲା ଜାନିଛ ନନି? ଆଜ୍ ନି ହେଲେ ବି 25-26 ରାତ ହେଲାନ। ତ ଗୁଟେ କଥା ନ ମାମୁଁ। ଆଏ? ହେ ସବୁବେଲେ ଖାଲି ହେ ଦୁଇଟା ତିନଟାରେ ଗଲେ ବି ନାଇଁ ହୁଏ। ସବୁଦିନେ ଗୁଟେ ମତ ଧାରା ଗୁଟେରେ ଗଲେ ବି ନାଇଁ ହୁଏ ପିଲା। ତାହେଲେ ଆଜି କହେମା ରାଧିକା। ହଁ, ହଁ, ହଁ। ହେନ୍ତା କହେମା ତ? ହଁ। ଏ ନନି ଲୋ, ଆଗୋ ରା ଅକ୍ଷରେ ରାଧା ସତୀ ପଦ୍ମରୁ ଜନ୍ମିଛି ମା। ହେ ମୁଇଁ ତ ପଦ୍ମରୁ ଜନ୍ମିଛି। ହେ ରାସ କରୁଛନ୍ତି କୃଷ୍ଣ ରସ କୁଞ୍ଜେ ବସି ଯେ। ହେ ରାସଲୀଳା ମୋର ମାମୁଁ, ରାସଲୀଳା। ହେ ରାସ କରୁଛନ୍ତି ନନ୍ଦ ବୋଲା ମା। ହେ ରାସ କରୁଛନ୍ତି ନନ୍ଦ ବୋଲା ଗୋ। ରାସଲୀଳା ମୋର ଗେହ୍ଲେଇ, ରାସଲୀଳା। ଆଗୋ ମାମୁଁ ଗୋ, ହେଲେ ଆମର ଆଜ୍ଞାଟା ଆସିକି ରାଧା ରେଶମା କୃଷ୍ଣଙ୍କା ପ୍ରଦାନ କରି ଯାଇଛନ୍ ପିଲା। ତାହାକୁ ସାଇ ଧଲେଶ୍ୱର ହେଲେ ତାଙ୍କର ଯୌତୁକ ଲେନ୍ତେ ଗେବା। ତାଙ୍କର ସହ ପରିବାର ସଙ୍ଗେ କେବଳ ସୁଖରେ ଥାଅ ଲେନ୍ତେ ଗେବା। ରା ଗଲେ କାଣା ଆସବା ଲୋ ନନି ଲୋ? ତାପରେ ଆସିଗଲା ଧିଏ। ଆଗୋ ମାମୁଁ, ଧୀର ପେନ୍ ପଥର କାଟେ, ହରବର ହେଲେ ଆଣ୍ଠୁ ଗୋଡ଼େ ଫାଟେ। ହଁ, ହଁ। ଆଗୋ ଧି ଅକ୍ଷରେ ଧୀରେ କାହ୍ନୁ ଘେଣିଣ ବାଛୁରୀ ଗୋ। ଦେଖ ଘେଣିଣ ବାଛୁରୀ। ହେ ଧୀରେ ଯମୁନା କୂଳରେ ନାଚେ ଝରା ମାରି ମା। ହେ ଧିକ ବୁଦ୍ଧି ମୋର ମାମୁଁ, ଧିକ ବୁଦ୍ଧି। ହେ ଧୀରେ ଗୋପୀଙ୍କୁ ମାଗନ୍ତି ଦଧି ମା। ହେ ଧୀରେ ଗୋପୀଙ୍କୁ ମାଗନ୍ତି ଦଧି ଗୋ। ଧିକ ବୁଦ୍ଧି ଲୋ ନନି, ଧିକ ବୁଦ୍ଧି। ଏ ନନି ଲୋ। ଆଗୋ କା ଅକ୍ଷରେ କରେ ହରି ଧରିଛନ୍ତି ବେଣୁ ମା। ଆଗୋ ଧରିଛନ୍ତି ବେଣୁ। ହେ କାଳନ୍ଦୀ ହ୍ରଦରେ ବାହୁଛନ୍ତି କଲା କାହ୍ନୁ ଗୋ। ହେ କଳ୍ପବଟ ମୋର ମାମୁଁ, କଳ୍ପବଟ। ହେ ବୃନ୍ଦାବନେ ବାନ୍ଧିଛନ୍ତି ମଠ ମା। ହେ ବୃନ୍ଦାବନେ ବାନ୍ଧିଛନ୍ତି ମଠ ଯେ। କଳ୍ପବଟ ମୋର ମାମୁଁ, କଳ୍ପବଟ। ଆଗୋ ମାମୁଁ ଗୋ, କେବଳ ଆମର ଆଜ୍ଞା ଆସିକରି ସେମାନେ ରାଧାରେ କୃଷ୍ଣଙ୍କା ପ୍ରଦାନ କରି ଯାଇଥିଲେ ଏବଂ ସାରା ଭାଇ ଆସିକରି ରାଧା ବାଣୀ ଢୋଲିଆରେ ସେ କୃଷ୍ଣଙ୍କା ପ୍ରଦାନ କରି ଯାଇଛନ୍। ତାହାକୁ ସେଇ ମା ଜଗତ ଜନନୀ ପାର୍ବତୀ ଦେବୀ ତାଙ୍କର ଧଳା ଚୂଳ ବାହାର କରି ବୋଲେନ୍ ଦେଖବାର। ସେହି ମା ଦକ୍ଷିଣ ଘରେ ତାଙ୍କର କଳା ଚୂଳ ବାହାର କରି ବୋଲେନ୍ ଦେଖବାର। ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ବୋଲେନ୍ ଦେଖବାର। ଆଗୋ ମାମୁଁ ଗୋ, ଆଗୋ ରାଧିକା ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା ମା। ଆଗୋ ସମ୍ପୂର୍ଣ୍ଣ ହୋଇଲା। ହେ ମୂର୍ଖ ଜଗବନ୍ଧୁ ଏହି ଗୀତରେ ଲେଖିଲା ଗୋ। ପାଟଣାର ମୋର ମାମୁଁ, ପାଟଣାର। ହେ ଚନ୍ଦନ ଭାଟିରେ ତାଙ୍କର ଘର ଗୋ। ହେ ଚନ୍ଦନ ଭାଟିରେ ତାଙ୍କର ଘର ମା। ପାଟଣାର ମାମୁଁ ଗୋ, ପାଟଣାର। ଆଗୋ ମାମୁଁ ଗୋ, ଆର୍ ଯୁଗେ ଯୁଗେ ଆମେ ଭେଟ୍ ପଡ଼ିଛୁଁ ଗା, ହେ ବିଧାତା ଗଢ଼ିଛେ ଘଟ। ହେ ପାଞ୍ଚ ମନ ଆରୁ 25 ପ୍ରକୃତି। ହେଟା ସେ ମନର ଚାଲିଲା ବାଟ। ହେ ଭଜୁ ଥାରେ ମୂଢ଼ ମନ ନାମ ଦୁଇ ଅକ୍ଷର। ଆର୍ ଭଜୁ ଥାରେ ମୂଢ଼ ମନ ନାମ ଦୁଇ ଅକ୍ଷର। ଆର୍ ସେ ନାମକେ ଭଜିଥିଲେ ମନ ଗା। ଆର୍ ସେ ନାମକେ ଭଜିଥିଲେ ମନ ଗା, ଭବୁ ହେବୁ ପାର କେ ଧୀର ଧୀର ରେ। ଆର୍ ବାନ୍ଧିଥା ଗଣ୍ଠିରେ, ବାନ୍ଧିଥା ଗଣ୍ଠି। ଏ ହରି ନାଁକେ ପନତେ ରଖିରେ ମନ ବାନ୍ଧିଥା ଗଣ୍ଠି। ହରି ନାଁକେ ପନତେ ରଖି ଗା ମନ ବାନ୍ଧିଥା ଗଣ୍ଠି। ହେ ମନ ଜନମ ପରା ଦୁଇ ଦିନର ଗା, ଦୁଇ ଦିନର ଗା, ଦୁଇ ଦିନର। ହେ ତୁଇ ଭଜିଥିଲେ ହେବୁ ପାରିରେ ମନ ବାନ୍ଧିଥା ଗଣ୍ଠି। ହେ ହରି ନାଁକେ ପନତେ ରଖିରେ ମନ ବାନ୍ଧିଥା ଗଣ୍ଠି। ଇ ମାରେ, ହଏ ଗୋ, ଇ ବୟସରେ ମାନେ କଭୁ ତମେ ଏନ୍ତା ଧରି ବସଲ ନ? ଏ, ତମ ନନୀ ଯେ ମୁଇଁ ଥନ୍ ଥନ୍ କେଁ? ତାର ମନେ ମନେ ନି ହେଲା କଥା। ତତେ ଲାଇନ ରହିଛା। ମୁଇଁ ତତେ କାଁ କାଁ ବୋଇଲି ନ? ମା ଟାଟା ଯୋଉ ବଛ ଖାଲି। ମୋର ପାଖେ ସୁତର ପିଲାଟେ ପାଇବୁ କାଁ ରେ? ହେନ୍ତା ରହେସେ ଗୋ ମାମୁଁ। ହଁ, ହଁ। ହେଟା ତମେ ଏକଲା ବେଲେ ଯାହା ହେବାର କଥା ହେଲ। ଯେ ମୋର୍ ଜାଗାରେ ବି ଏନ୍ତା ହେବାର କଥା କେ? ନାଇଁ, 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 ମାନେ ହେ ସତୀ। ଆଗୋ ବେଲ ବୁଡ଼ି ହେଲା ସକାଲୁ, ଚନ୍ଦ୍ର ସୂର୍ଯ୍ୟ କରୁଛନ୍ ଖେଲ ଗା, କରୁଛନ୍ ଖେଲ। ଏ ବହୁ ଅଛେ 12 ଆଙ୍ଗୁଲ, କମି ଗଲେ ହେବା ତ କାଲ ଗା, ସରିବ ଖେଲ। ଆର୍ ମୋର ଜନମ ପରା ଦୁଇ ଦିନର ଗା, ଦୁଇ ଦିନର ଗା, ଦୁଇ ଦିନର। ହେ ରାଜୁ ସୁନାରୀ ଦେଇଛେ ଲେଖିରେ ମନ ବାନ୍ଧିଥା ଗଣ୍ଠି। ଏ ହରି ନାଁକେ ପନତେ ରଖିରେ ମନ ବାନ୍ଧିଥା ଗଣ୍ଠି। ଆଗୋ ମାମୁଁ ଗୋ। ଏ ପିଲା, ତାହେଲେ ଆଜି ଆମେ ଯିମୁ ନ ଗୋ। ଆମର୍ ହେ ନିନିର୍ ଦାଦା ଆଉଥିବେ କାଁ ବୋଲୁଛେଁ। ହେ ବୁଢ଼ା ତ ଯେତେବେଳେ ଦେଖେ ଟିଙ୍ଗଲୁପ୍, ଟିଙ୍ଗଲୁପ୍ ହଉଥିସନ୍ ନ ଗୋ। ବୁଢ଼ା? ହଏ, ହଏ। ପ୍ରୋଗ୍ରାମ କରି ଆଉଛେ। ଆଗୋ ମାମୁଁ ଗୋ, ହେଲେ ଆମର୍ ମା ମାନେ ଯୋଡ଼ି ଆସିକରି ସେମାନେ ରାଧା ବାଣୀର କିଷନଗା ପ୍ରଦାନ କରି ଗଲେ। ସେ କର୍ତ୍ତା ଭାଇ ନାଁରେ ପରେ ଗୀତଟେ ଗାଇବୁ। ହେନ୍ତା ବୋଲଛନ୍ ସେ ଭଉଣୀ ମାନେ। ସମସ୍ତେ ମିଶିକରି ଗାଏମା ସବୁ। ସତେ କେଁ? ଏ ନନୀ, ହେଲେ ସେହି ମା ମାନକୁ ଆମେ କାଣା ପାଏମା, କାଣା ଦେମା? ସାଇ ଧଳ ସହଜ ହେଲେ ତାଙ୍କର ଯେତେ ଦେଗେବାର, ତାଙ୍କର ସହ ପରିବାର ସଂସାର କେବଳ ସୁଖରେ ଥାଉ ବୋଲେ ଦେଗେବାର। ହରି ବୋଲା। ସବୁବେଲେ ଏହି କଲାରେ ତାଙ୍କର ମନ ଲାଗିଥାଉ ବୋଲେ ଦେଗେବାର। ହରି ବୋଲା। ଏ ନନୀ ଲୋ। ଏ ଗଲା ରାତି ଦେଖିଛେ ସପନ ନାଇଁ। ହେ ବୁଝେ ମନ ମୋର ନାଇଁ, ବୁଝେ ମନ। ଏ ସେତେବେଲେ ମନ ଛନ ଛନ ନାଇଁ, ବୁଝେ ମନ ଗୋ ନାଇଁ, ବୁଝେ ମନ। ଏ ମା, ତମକୁ ଯେନ୍ତା ଲାଗୁ ନାଇଁ ଲାଗୁ, ହେ, ତମର ନନୀକେ ଦେଖିଲେ ମତେ ଯେନ୍ତା ଲାଗୁଛେ ଯେ କାଁ କରିବୁ? ହେନ୍ତା ନାଇଁ ସେ। ଏ ମା, ତତେ ଦେଖଲା ବେଲେ ତାର ଅସ୍କଟ ଅସ୍କଟ ଲାଗି। ମାମୁଁ ଗୋ, ପିଲା ହେନ୍ତା ରେ ସେ ଗୋ, ଯେତେବେଲେ ମୁଇଁ ଶୁଇଥିନି ହେ ଦୁଇପହରେ ଗୋ, ସପନ ଥି ଆମର ନନୀର ଦଦା ପରେ ଆସିକରି ମୋର ଗୋଡ଼ ଆଡ଼େ ବସିଥିଲେ ଗୋ। ହଏ, ହଏ। ଯେତେବେଲେ ଶୁଇକରି ମୁଇଁ ଚେତି ପାଏନି ସବୁ ଛୁଚାଟ। ହଏ, ହଏ। ଏ ନନୀ, ଏ ଗଲା ରାତି ଦେଖିଛେ ସପନ, ନାଇଁ ବୁଝେ ମନ ମୋର, ନାଇଁ ବୁଝେ ମନ। ଏ ସେତେବେଲେ ମନ ଛନ ଛନ, ନାଇଁ ବୁଝେ ମନ ଗୋ, ନାଇଁ ବୁଝେ ମନ। ଆଗୋ ମାମୁଁ ଗୋ, ଆର୍ କାଣା କରିଥିଲେ ଜାନିଛ ପିଲା? ଆଗୋ ଧରି କର୍ପୂର ବିଡ଼ି ଆମର ପାଖେ ହୋଇଥିଲେ ଠିଆ। ହେ ଧରି କର୍ପୂର ବିଡ଼ି ଆମର ପାଖେ ହୋଇଥିଲେ ଠିଆ। ହେ ଆଲିଙ୍ଗନ କଲେ ପ୍ରାଣ ଧନ, ନାଇଁ ବୁଝେ ମନ ମୋର, ନାଇଁ ବୁଝେ ମନ। ଆଗୋ ମାମୁଁ ଗୋ, ଆମର ସେଇ ବାପାଟା ଆସି ରାଧାରରେ କିଛି ଟଙ୍କା ପ୍ରଦାନ କରି ଯାଇଛନ୍ ଏବଂ ବାଣୀରରେ କିଛି ଟଙ୍କା ପ୍ରଦାନ କରିଗଲେ, ତାହାକୁ ସାଏ ଧଳସ ହେଲେ ତାଙ୍କର ଯୌତୁକରେ ବୋଲେ ଦେବା। ହରି ବୋଲ। ସେହି ମା ଦକ୍ଷିଣ କାଳ ଘରେ ତାଙ୍କର କଲାସରେ ବାହାର କଲେ ବୋଲେ ଦେବା। ଏ ନନୀ, ତମର ଦାଦା ଆର୍ କାଣା କରିଛେ ଜାଣିଛ? ଆଗ ସେ ତମର ଗଲାର ମାଲି, ମୁଇଁ ତାର ଲାଗି ମରୁଛେ ଭାଲି। ହେ ସେ ତମର ଗଲାର ମାଲି, ମୁଇଁ ତାର ଲାଗି ମରୁଛେ ଭାଲି। ହେ ଜୟ ରାମ କରିଲେ ରଚନ, ନାଇଁ ବୁଝେ ମନ ମୋର, ନାଇଁ ବୁଝେ ମନ।